ข่าวด่วนล่าสุดนะครับผม ตอนนี้ทีมดำน้ำของประเทศไทยนะฮะ กำลังเดินทางไปที่ สปป.ลาว เพื่อที่จะไปช่วยคนติดถ้ำเจ็ดชีวิตนะครับ ตอนนี้ 4 วันแล้วยังไม่ออกมา ບອກເລີຍວ່າ ທຸກສະຖານະການຢູ່ໃນປະເທດລາວ ບໍ່ວ່າຈະເກີດອີ່ຫຍັງຂຶ້ນເນາະ ພີ່ນ້ອງຊາວໄທເປັນປະເທດແລກທີ່ຍື່ນມືມາຊ່ວຍຫັ້ນນະ. ບອກເລີຍວ່າຊາບຊຶ້ງໃນນ້ຳໃຈຂອງຄົນໄທເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 3 ທຸ່ມເດີພີ່ນ້ອງ. ຕອນນີ້ສາວຫຼ້າກໍຍັງບໍ່ທັນໄດ້ອາບນ້ຳເນາະ ໃຫ້ລູກໆພາກັນເຂົ້າໄປອາບນ້ຳກ່ອນ. ຫຼັງຈາກທີ່ລູກໆອາບນ້ຳເສັດ ແມ່ກໍຊິອາບຄືກັນເນາະ ເພາະວ່າຕອນນີ້ກໍດຶກແລ້ວ 3 ທຸ່ມແລ້ວເນາະພີ່ນ້ອງ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວຂ່າວສານຢູ່ທີ່ປະເທດລາວມາເວົ້າໃຫ້ພີ່ນ້ອງຟັງເນາະ. ເຫດການນີ້ກໍເກີດຂຶ້ນມານີ້ 4 ມື້ແລ້ວເດ້ພີ່ນ້ອງ ແຕ່ສາວຫຼ້າເພິ່ງຊິມາເຫັນຂ່າວມື້ນີ້ເນາະ. ກ່ອນຊິເຫັນຂ່າວກໍມີພີ່ FC ເພິ່ນກະຄອມເມັນໃຕ້ຄລິບສາວຫຼ້າແຫຼະ ເພິ່ນບອກວ່າ ສາວຫຼ້າ ສາວຫຼ້າໄດ້ເຫັນຂ່າວຄົນລາວຕິດຖ້ຳຢູ່ທີ່ປະເທດລາວບໍ່ ວ່າຊັ້ນ. ສາວຫຼ້າກໍເລີຍເຂົ້າໄປເສີດຫາເນາະພີ່ນ້ອງ ວ່າຄົນລາວຕິດຖ້ຳຢູ່ປະເທດລາວນະ ຢູ່ເຂດໃດເນາະພີ່ນ້ອງ. ກະຮູ້ມາວ່າຄົນລາວຕິດຖ້ຳຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນຂອງປະເທດລາວເນາະ. ກະຄືຮູ້ໆແຫຼະພີ່ນ້ອງ ຊ່ວງນີ້ກະເປັນຊ່ວງໜ້າຝົນເນາະ ພາຍຸກະເຂົ້ານຳແດ່ ຄົນລາວກະເຂົ້າໄປຫາຂອງຢູ່ຂອງກິນໃນຖ້ຳຫັ້ນແຫຼະ. ບາດສຸດທ້າຍແລ້ວກະເກີດພາຍຸຝົນຟ້າຄະນອງຫັ້ນນະ ກະເລີຍເຮັດໃຫ້ອອກຈາກຖ້ຳບໍ່ໄດ້ເນາະພີ່ນ້ອງ. ຈົນຮອດທຸກມື້ນີ້ຜ່ານມາແລ້ວ 4 ມື້ ກະຍັງບໍ່ຮູ້ຊະຕາກຳຂອງເຈັດຄົນລາວທີ່ຕິດຖ້ຳເນາະ. ບໍ່ຮູ້ເລີຍວ່າ ນະຕອນນີ້ຫາເປັນຈັ່ງໃດກັນແດ່ເນາະພີ່ນ້ອງ. ທາງພໍ່ແມ່ປະຊາຊົນ ລວມທັງໜ່ວຍງານຕ່າງໆ ກະໃຫ້ການຊ່ວຍເຫຼືອນະພີ່ນ້ອງ ແຕ່ກະຍັງບໍ່ມີວີ່ແວວເນາະພີ່ນ້ອງເນາະ. ລ່າສຸດພີ່ນ້ອງຈ໋າ ທາງໜ່ວຍງານຂອງລາວກະໄດ້ອອກໜັງສືຂໍຄວາມຊ່ວຍເຫຼືອຈາກພີ່ນ້ອງຊາວໄທເນາະ. ຂໍຄວາມຊ່ວຍເຫຼືອຈາກທີມກູ້ໄພ ທີມປະດານ້ຳຂອງປະເທດໄທ ໃຫ້ເຂົ້າມາຊ່ວຍເຫຼືອເຈັດຄົນລາວທີ່ຕິດຖ້ຳເນາະພີ່ນ້ອງ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນກ່ອນເນາະພີ່ນ້ອງ. ຫຼັງຈາກເບິ່ງຄລິບແລ້ວ ເຮົາຈະມາເວົ້າກັນໃນມຸມຂອງສາວຫຼ້າເນາະພີ່ນ້ອງ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີເລື່ອງລາວນີ້ຕໍ່ເນາະ. ບອກເລີຍ ໄທລາວນະບໍ່ຖິ້ມກັນຢູ່ແລ້ວ. ເຖິງຂະໜາດວ່າອອກໜັງສືຂໍຄວາມຊ່ວຍເຫຼືອແບບນີ້ ບອກເລີຍວ່າພີ່ນ້ອງຊາວໄທມາຊ່ວຍເຫຼືອຄົນລາວຢ່າງແນ່ນອນເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. 1 นาทีรีเช็ค คุณผู้ชมครับ ที่ประเทศลาวต้องเป็นกำลังใจให้มากๆ นะครับ เพราะว่ามีเจ็ดคนติดอยู่ที่ถ้ำ ไม่สามารถที่จะออกได้ วันนี้เข้าสู่วันที่ 4 แล้วครับ คุณผู้ชมครับ เรื่องราวเรื่องนี้กำลังเป็นที่พูดถึงที่ประเทศลาวนะครับ ที่เมืองล่องแจ้งตรงแขวงไซสมบูรณ์นะครับ คุณผู้ชมครับ ที่ประເທດລາວ ເນື່ອງຈາກວ່າມີຄົນເຂົ້າໄປຫາຂອງປ່າ คุณผู้ชมครับ ในป่ามีทั้งหมดเจ็ดคน ปรากฏว่าเข้าไปในถ้ำ หลังจากนั้นคืนนั้นน่ะ คุณผู้ชมครับ ฝนตกหนักมากๆ ทำให้น้ำบริเวณหน้าถ้ำเนี่ยมันเอ่อขึ้นมา แล้วก็ท่วม ไม่สามารถที่จะออกได้ทั้งเจ็ดคน ณ วันนี้เข้าสู่วันที่ 4 แล้วนะครับ คุณผู้ชมครับ ที่ประเทศลาวมีการประสานให้กู้ภัยไทยเข้าไปช่วยเหลือ ล่าสุดที่ไทยเองก็ส่งคนไปช่วยเหลือแล้วนะครับ คุณผู้ชมครับ ยังไงก็แล้วแต่ฝากติดตาม 1 นาทีรีเช็คไว้ เป็นกำลังใจให้กับพี่น้องชาวลาวด้วย ผมจะอัปเดตให้ฟังเรื่อยๆ นะครับ คุณผู้ชมครับ หากไม่อยากพลาดเรื่องราวข่าวสารดีๆ แบบนี้ กดติดตาม 1 นาทีรีเช็คครับ ข่าวด่วนล่าสุดนะครับผม ตอนนี้ทีมดำน้ำของประเทศไทยนะฮะ กำลังเดินทางไปที่ สปป. ລາວ ເພື່ອທີ່ຈະໄປຊ່ວຍຄົນຕິດຖ້ຳເຈັດຊີວິດນະຄັບ ຕອນນີ້ 4 ວັນແລ້ວຍັງໄມ່ອອກມາ ລາຍລະອຽດເປັນຍັງໄງ ໄປຕິດຕາມກັນຄັບ ຈາກການລາຍງານຂ່າວລ່າສຸດນະຄັບ ປະຈຳວັນທີ 23 ພຶດສະພາຄົມ 2569 ນະຄັບ ສະຖານະການການຊ່ວຍເຫຼືອຜູ້ປະສົບໄພທີ່ຕິດຢູ່ໃນຖ້ຳ ณ ປະເທດເພື່ອນບ້ານ ກໍຄືປະເທດລາວນີ້ແຫຼະນະຮະ ສະຖານທີ່ເກີດເຫດນະຄັບ ກໍຄືຖ້ຳແຫ່ງໜຶ່ງນະຄັບ ຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນ ຊຶ່ງຕອນນີ້ຍັງໄມ່ຮູ້ຊະຕາກຳເລີຍນະ ວ່າເປັນຍັງໄງນະຄັບ ເຈັດຊີວິດນີ້ 4 ວັນຍັງໄມ່ໄດ້ອອກມາ ຈົນຕ້ອງຮ້ອງຂໍມາທາງດ້ານທີມດຳນ້ຳຂອງປະເທດໄທນະຄັບ ທີ່ຕ້ອງສົ່ງທີມເຂົ້າໄປຊ່ວຍເຫຼືອນະຄັບຕອນນີ້ ຊຶ່ງສະຖານະການລ່າສຸດນະຄັບ ທີ່ມີການແຈ້ງມາກໍຄືອຸປະສັກສຳຄັນກໍຄືປະລິມານນ້ຳພາຍໃນຖ້ຳນະຮະ ລ່າສຸດນີ້ທາງດ້ານເຈົ້າໜ້າທີ່ໃນພື້ນທີ່ກຳລັງລະດົມກຳລັງເລັ່ງສູບນ້ຳອອກຈາກຖ້ຳຢ່າງເຕັມທີ່ນະຮະ ເພື່ອທີ່ຈະເປີດເສັ້ນທາງໃຫ້ທີມຄົ້ນຫານີ້ເຂົ້າໄປໄດ້ຢ່າງປອດໄພ ແຕ່ເນື່ອງຈາກວ່າສະຖານະການຕອນນີ້ນີ້ມີຄວາມຍາກລຳບາກ ແລະ ຕ້ອງການຜູ້ຊ່ຽວຊານສະເພາະທາງນະຮະ ທາງ ສປປ ລາວ ນີ້ຈຶ່ງໄດ້ປະສານຂໍຄວາມຊ່ວຍເຫຼືອມາຍັງເຄືອຂ່າຍທີມກູ້ໄພຂອງປະເທດໄທນະຄັບ ໂດຍທາງດ້ານເພຈເຟສບຸກຂອງທາງດ້ານດຳນ້ຳກູ້ໄພປະເທດໄທໄດ້ໂພສແຈ້ງຂ່າວດ່ວນນະຄັບ ໂດຍລະບຸວ່າໜ່ວຍກູ້ໄພຂອງໄທຫຼາຍພາກສ່ວນ ໄມ່ວ່າຈະເປັນກູ້ໄພເມດຕາທຳກາລະສິນນະຮະ ແລະ ສະມາຄົມສາຍທານສະພານບຸນນະຮະ ກຳລັງຕຽມຄວາມພ້ອມຈະສົ່ງທີມດຳນ້ຳກູ້ໄພນີ້ ເຂົ້າໄປສະໜັບສະໜູນພາລະກິດໃນການຊ່ວຍເຫຼືອເຈັດຊີວິດທີ່ປະເທດລາວໃນຄັ້ງນີ້ນະຮະ ກໍຂໍໃຫ້ພາລະກິດໃນຄັ້ງນີ້ນະຮະ ໄມ່ວ່າຈະເປັນຜູ້ທີ່ຕິດຢູ່ໃນຖ້ຳ ແລະ ກໍເຈົ້າໜ້າທີ່ທຸກຝ່າຍນະຄັບຜົມນະ ລວມໄປເຖິງເຈົ້າໜ້າທີ່ໄທດ້ວຍນະຮະ ທີ່ກຳລັງຈະເຂົ້າໄປຊ່ວຍເຫຼືອ ໄດ້ຮັບຄວາມປອດໄພ ແລະ complete mission ໃນພາລະກິດໃນຄັ້ງນີ້ນະຮະ ຂໍໃຫ້ປະສົບຄວາມສຳເລັດນະຄັບ ມີລາຍລະອຽດຄວາມຄືບໜ້າຍັງໄງ ຜົມຈະຕິດຕາມ ແລະ ມາເລົ່າໃຫ້ຟັງນະຄັບ ຂອບຄຸນມາກຄັບ ສະຫວັດດີຄັບ. ນີ້ແຫຼະພີ່ນ້ອງ ໄທຍິນດີເຂົ້າຊ່ວຍເຫຼືອລາວຢ່າງເຕັມກຳລັງວ່າຊັ້ນ. ກ່ອນອື່ນເບິດພີ່ນ້ອງຈ໋າ ສາວຫຼ້າກໍຕ້ອງຂໍຂອບຄຸນພີ່ນ້ອງຊາວໄທຫຼາຍໆເດີ ທີ່ໃຫ້ການຊ່ວຍເຫຼືອໃນຄັ້ງນີ້ເນາະພີ່ນ້ອງ. ບໍ່ແມ່ນຕັ້ງເວົ້ານະພີ່ນ້ອງ ທຸກສະຖານະການ ບໍ່ວ່າຊິເກີດອີ່ຫຍັງຂຶ້ນກໍຕາມຢູ່ໃນປະເທດລາວເນາະ ຄົນໄທ ພີ່ນ້ອງໄທ ພ້ອມທີ່ຍື່ນມືມາຊ່ວຍສະເໝີ. ຄົນໄທບໍ່ຖິ້ມຄົນລາວແນ່ນອນເນາະພີ່ນ້ອງ. ແຮ່ງເກີດສະຖານະການຄັບຂັນແບບນີ້ຫັ້ນນະ ພີ່ນ້ອງຊາວໄທແຮ່ງຢາກຊ່ວຍເຫຼືອຄົນລາວຢູ່ແລ້ວເນາະພີ່ນ້ອງເນາະ. ບອກຕາມຄວາມຈິງນະ ສະຖານະການນີ້ຫັ້ນນະພີ່ນ້ອງ ຖ້າຫາກວ່າເຮົາບໍ່ເພິ່ງຄົນໄທນະ ບໍ່ຮູ້ວ່າຊິເປັນຈັ່ງໃດຫັ້ນນະພີ່ນ້ອງ. ຄວາມສາມາດຂອງຄົນລາວ ຄວາມສາມາດຂອງໜ່ວຍກູ້ໄພລາວ ໜ່ວຍປະດານ້ຳຂອງຄົນລາວນະ ກໍຄືໃຊ້ຄຳວ່າສຸດກຳລັງແລ້ວຫັ້ນນະພີ່ນ້ອງ. ທາງການລາວເພິ່ນກໍເລີຍອອກໜັງສືຂໍຄວາມຊ່ວຍເຫຼືອໄປຍັງພີ່ນ້ອງຊາວໄທ ຂໍຄວາມຊ່ວຍເຫຼືອໄປຍັງໜ່ວຍກູ້ໄພໄທເນາະພີ່ນ້ອງ. ເພາະວ່າຄົນລາວກໍໃຊ້ຄຳວ່າສຸດໆແລ້ວຫັ້ນນະພີ່ນ້ອງ ແບບວ່າສຸດກຳລັງແລ້ວຫັ້ນນະ ກໍເລີຍອອກໜັງສືຂໍຄວາມຊ່ວຍເຫຼືອຈາກພີ່ນ້ອງຊາວໄທເນາະ. ບອກເລີຍວ່າທຸກສະຖານະການຢູ່ໃນປະເທດລາວ ບໍ່ວ່າຈະເກີດອີ່ຫຍັງຂຶ້ນເນາະ ພີ່ນ້ອງຊາວໄທເປັນປະເທດແລກທີ່ຍື່ນມືມາຊ່ວຍຫັ້ນນະ. ບອກເລີຍວ່າຊາບຊຶ້ງໃນນ້ຳໃຈຂອງຄົນໄທເນາະ. ສາວຫຼ້າກະຂໍເປັນກຳລັງໃຈໃຫ້ທຸກໆຄົນຈົ່ງປອດໄພເນາະ ລວມທັງໜ່ວຍກູ້ໄພທຸກຄົນທີ່ເຂົ້າມາຊ່ວຍເຫຼືອໃນສະຖານະການນີ້ ຂໍໃຫ້ທຸກຄົນປອດໄພເນາະພີ່ນ້ອງ. ເຫດການນີ້ກະໃຊ້ຄຳວ່າຊ້ຳລອຍເຫດການທີ່ເຄີຍເກີດຂຶ້ນຢູ່ທີ່ປະເທດໄທເນາະ. ຍ້ອນໄປແຕ່ສະໄໝສາວຫຼ້າເຮັດງານຫັ້ນນະພີ່ນ້ອງ ກະມີເຫດການນີ້ເກີດຂຶ້ນຢູ່ທີ່ປະເທດໄທມາແລ້ວເນາະພີ່ນ້ອງ. ກະຄືທີມໝູປ່າເຂົ້າໄປຕິດຖ້ຳຢູ່ທີ່ຖ້ຳຂຸນນ້ຳນາງນວນເນາະພີ່ນ້ອງ. ກະບອກເລີຍວ່າເປັນຂ່າວທີ່ໂດ່ງດັງເນາະ ເຮັດໃຫ້ຄົນທົ່ວໂລກໃຫ້ຄວາມສົນໃຈຂ່າວນີ້ຫັ້ນນະພີ່ນ້ອງ. ສະຖານະການນັ້ນກະບອກເລີຍ ສາວຫຼ້າກະຕິດຕາມຂ່າວຕະຫຼອດຄືກັນຫັ້ນນະພີ່ນ້ອງ. ທີມກູ້ໄພທົ່ວໂລກພາກັນເຂົ້າມາຊ່ວຍເຫຼືອທີມໝູປ່າເນາະພີ່ນ້ອງ. ວ່າສຸດທ້າຍແລ້ວປາຕິຫານກໍເກີດຂຶ້ນເນາະ ທີມໝູປ່າໄດ້ຮັບການຊ່ວຍເຫຼືອຢ່າງປອດໄພເນາະພີ່ນ້ອງ. ບອກເລີຍທຸກຄົນດີໃຈ ລວມທັງສາວຫຼ້າເນາະ ໄດ້ຂ່າວວ່າທີມໝູປ່າອອກມາແລ້ວ ທຸກຄົນປອດໄພ. ບອກເລີຍວ່າສາວຫຼ້າດີໃຈແຮງເນາະ. ສາວຫຼ້າກໍຫວັງວ່າເຈັດຄົນລາວທີ່ຕິດຖ້ຳ ນະຕອນນີ້ຊິໄດ້ຮັບການຊ່ວຍເຫຼືອຄືກັນກັບທີມໝູປ່າເນາະພີ່ນ້ອງ. ບອກເລີຍວ່າເຫດການນີ້ຖືກໃຜກໍບໍ່ດີຫັ້ນນະພີ່ນ້ອງ. ຊາວບ້ານທັງເຈັດຄົນກະ ເຂົ້າໄປຫາຂອງກິນ ເຂົ້າໄປຫາອີ່ຫຍັງກໍຕາມຢູ່ໃນຖ້ຳຫັ້ນນະ ກໍຍ້ອນຄວາມທຸກຍາກລຳບາກເນາະພີ່ນ້ອງ ຫາລ້ຽງປາກລ້ຽງທ້ອງເນາະ ກໍຄືຮູ້ໆຫັ້ນແຫຼະ ທຸກມື້ນີ້ກໍເປັນໜ້າຝົນຫັ້ນນະພີ່ນ້ອງ ເຂົ້າໄປໃນຖ້ຳກໍເກີດມີພາຍຸ ເກີດມີຝົນຫັ້ນນະ ແລ້ວສຸດທ້າຍແລ້ວກໍນ້ຳກໍປິດປາກຖ້ຳເນາະ ກໍເຮັດໃຫ້ທັງເຈັດຄົນລາວອອກມາບໍ່ໄດ້. ນະຕອນນີ້ກໍຍັງບໍ່ຮູ້ຊະຕາກຳວ່າຊິເປັນຈັ່ງໃດຫັ້ນນະພີ່ນ້ອງ. ພໍ່ແມ່ປະຊາຊົນ ລວມທັງໜ່ວຍງານຕ່າງໆຢູ່ໃນປະເທດລາວກໍພາກັນບໍ່ນິ່ງເສີຍເນາະ ພາກັນເຂົ້າໄປຊ່ວຍເຫຼືອ ໃຫ້ການຊ່ວຍເຫຼືອສຸດກຳລັງແລ້ວນະພີ່ນ້ອງ. ສຸດທ້າຍແລ້ວກໍຍັງຊ່ວຍເຫຼືອບໍ່ໄດ້ເນາະ ທາງການລາວເພິ່ນກໍເລີຍອອກໜັງສືຂໍຄວາມຊ່ວຍເຫຼືອໄປທາງພີ່ນ້ອງຊາວໄທ ໄປທາງໜ່ວຍກູ້ໄພນັກປະດານ້ຳຂອງຄົນໄທເນາະພີ່ນ້ອງ. ທາງພີ່ນ້ອງຊາວໄທກໍບໍ່ລໍຊ້າເນາະ ກໍສົ່ງທີມນັກປະດານ້ຳ ສົ່ງທີມກູ້ໄພເຂົ້າມາຊ່ວຍເຫຼືອໃນເຫດການນີ້ຢ່າງທັນທ່ວງທີເນາະພີ່ນ້ອງ. ສາວຫຼ້າກໍຂໍພາວະນາເນາະ ໃຫ້ມີປາຕິຫານ ຂໍໃຫ້ເຈັດຄົນລາວອອກມາຢ່າງປອດໄພເນາະ ແລ້ວກໍຂໍພາວະນາໃຫ້ໜ່ວຍກູ້ໄພທຸກຄົນທີ່ມີສ່ວນກ່ຽວຂ້ອງ ທີ່ເຂົ້າໄປຊ່ວຍເຫຼືອໃນເຫດການນີ້ ຂໍໃຫ້ທຸກຄົນປອດໄພເນາະພີ່ນ້ອງເນາະ. ສາວຫຼ້າກໍຂໍເປັນກຳລັງໃຈໃຫ້ທຸກຄົນສູ້ໆ ຂໍເປັນກຳລັງໃຈໃຫ້ທີມກູ້ໄພທຸກຄົນ ບໍ່ວ່າຊິເປັນຄົນລາວ ແລະ ຄົນໄທນະພີ່ນ້ອງ. ແລ້ວກະຂໍຂອບຄຸນນ້ຳໃຈຈາກຄົນໄທທີ່ໃຫ້ການຊ່ວຍເຫຼືອພີ່ນ້ອງຊາວລາວໃນຄັ້ງນີ້ເນາະພີ່ນ້ອງ. ໂອເຄພີ່ນ້ອງ ສາວຫຼ້າກໍຊິຕິດຕາມຂ່າວຕະຫຼອດເນາະ. ສາວຫຼ້າກໍຫວັງວ່າຊິໄດ້ຮັບຂ່າວດີເນາະ ແລ້ວກໍຊິໄດ້ຮັບປາຕິຫານ ຂໍໃຫ້ທັງເຈັດຄົນອອກມາຫາຄອບຄົວຢ່າງປອດໄພ ແລ້ວກະຂໍໃຫ້ໜ່ວຍກູ້ໄພທຸກຄົນປອດໄພໃນສະຖານະການເຫດການນີ້. ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.